AK-40 ပါတော့ရုပ်မြင်သံကြားကြည့်ရှုနေကြတဲ့ပရိသတ်များမင်္ဂလာပါခင်ဗျာ။စာဖတ်သူတို့ရုပ်သံ LINE Reader Channel ကနေပြီးတော့တင်ဆက်နေရဖြစ်တယ်။စာပေစကားဝိုင်းအစီအစဉ်ကနေကြိုဆိုပါရစေ။ဒီအစီအစဉ်မှာစိုက်ဆရာကြီးများစိုက်ဆရာမကြီးများကိုဖိတ်ခေါ်ပြီးတော့စာပေဘုဒ္ဓပြည့်ဝကြီးဆရာဆရာမများနဲ့ရင်းနှီးစီအတွက်ကိုရည်ရွယ်ပြီးတော့တင်ဆက်နေတာဖြစ်ပါတယ်။ဒီနေ့ကျွန်တော်နဲ့အတူဆွေးနွေးပြီးမဲ့စိုက်ဆရာကြီးနှစ်ဦးကတော့ဆရာဒေါက်တာတင်အောင်နဲ့ဆရာဒေါက်တာတင်နိုင်တော့ပါပဲဆရာဒေါက်တာတင်အောင်မင်္ဂလာပါမင်္ဂလာပါဆရာညမင်္ဂလာပါဆရာညဆရာတို့နှစ်ယောက်ပေါ့လေလာရောက်ဆွေးနွေးပေးတာကျေးဇူးအထူးတင်ပါတယ်အဲ့တော့ဆရာတို့ဒီနေ့ဆွေးနွေးပေးမဲ့ခေါင်းစဉ်လေးကိုတော့အရင်ပြောပြပေးပါအောင်ဆရာဟုတ်ကဲ့ဆရာပြောပါခေါင်းစဉ်ကတော့ကျွန်တော်တို့ဟိုရုပ်ရှင်လောကသေဦးဆောင်နေနော်ဘာလို့နေလဲဘာလို့မှလဲဆိုတော့အဲ့ဒါကိုကျွန်တော်ကအတူယူပြီးတော့စာရေးသူတွေဘာလို့ဘာရေးနေလဲဘာရေးမှလဲပေါ့ဆရာဟုတ်ကဲ့ဆရာအဲ့တော့ဆရာတို့ညောက်ကစာရေးဆရာတွေဘာရေးနေလဲနော်ကျွန်တော်တို့အနေနဲ့ကတော့ဘာရေးနေလဲဘာလို့နေလဲဘာတွေးနေလဲပေါ့ဒါတွေအကုန်လုံးအကြောင်းကိုဥတီဆွေးနွေးသွားတော့ပေါ့ဆရာရယ်နော်ဘာလို့နေလဲဘာရေးနေလဲဆိုတော့ခေါင်းစဉ်ကတော့အမှန်တန်ကောင်းပါလေဆရာရဲ့အဲ့တော့တကယ်ကြီးတော့ဆရာတို့နှစ်ယောက်ကဟောနှစ်ယောက်လုံးကယူပပီးတာပညာရှင်လို့ကျွန်တော်ပြောချင်တာပါလေဆရာရဲ့ဘာကြောင့်လဲဆိုဒီခေတ်တစ်ခေတ်မှာအမှန်အမှန်ရှားပါရောတဲ့နောက်တိုင်းပညာတွေကိုတွားရောက်တင်ကြားခဲ့တယ်เนาะဆရာလည်းတက္ကသိုလ်ပေါမောခဆရာလည်းညွန်ကျုပ်အဖြစ်ထိကိုဒီဤပညာဌာနတွေမှာလောက်ခဲ့တာပဲအဲ့တော့ဆရာတို့ဒီလိုမျိုးအခြေအနေတွေပါလေမြန်မာပြည်ကနေသွားအဲ့ဒီခေတ်မှာဆရာအဲ့ဒီခေတ်ကဘယ်ချိန်လဲဆရာနိုင်ငံကြားသွားတာနိုင်ငံကြားသွားဆရာ1956ဟုတ်ပါကျွန်တော်တို့ဒီပေါကူလာဟိုမပါလီမန်ဒီမိုကရေစီအချိန်ပေါ့နော်အဲ့ဒီအချိန်မှာကျွန်တော်တို့ကတိုင်းပြည်ကြီးကိုတိုးတက်အောင်လုပ်မယ်ဆိုတော့လုပ်တဲ့အချိန်ပေါ့ပြည်တော်သားပြည်တော်သားစီမံကိန်းတွေလည်းလုပ်တယ်အဲ့တော့ဆရာတင်ထိုင်ရကြတော့ကျွန်တော်က1982ကျပါ82ဆရာလည်းအများကြီးနောက်ကျပါဟုတ်တယ်ကျွန်တော်က83သွားပါဆရာကျွန်တော်တို့ကဆိုရှယ်လစ်ခေတ်ဆိုရှယ်လစ်ခေတ်ပေါ့အဲ့တော့အဓိကရည်ရွယ်ချက်ကတော့ကျွန်တော်တို့ဒီနိုင်ငံတကာမှာပညာတွေသိပ္ပံပညာတွေအရန်တိုးတက်နေတဲ့အချိန်မှာကျွန်တော်စီကလည်းတထက်တအားနဲ့ကိုယ့်လူတွေကိုဟောပညာတတ်အောင်သင်ပေးခြင်းတဲ့ဆန္ဒတွေရှိတာပေါ့အဲ့ဒါနဲ့ပဲကျွန်တော်တို့ကဒီတက္ကနိုလော်ဂျီအဓိကကိုဟောအခြေခံပြုမဲ့ပညာရှင်တွေမွေးထုတ်ပြီးတာပေါ့ဆရာအဲ့တော့ဆရာတို့နှစ်ယောက်တွားပြီးမှပြန်လာတယ်ပြန်လာပြီးတော့ဆိုရှယ်လစ်ခေတ်တစ်ခေတ်နဲ့တော့အကုန်လုံးနှစ်ယောက်လုံးဆုံကြတာပဲဆရာအဲ့တော့ဆရာတို့ကတင်လဲတင်တယ်ပို့လဲပို့ချရတယ်ဒါပေမဲ့ဟောထိရောက်မှုရှိတာမရှိတာတော့ထားပါလို့ဆရာလည်းတက်ကတော်မှာနှစ်ပေါင်းဘယ်လောက်ကြာလဲကြာတာပေါ့33နှစ်လောက်ကြာတာပဲအဲ့တော့ဒီကြားထဲမှာလည်းထွက်လာတယ်မွေးလာတယ်ဖွာလာတယ်ဒီဘာခေါ်မလဲတပည့်တွေသားသမီးတွေနော်ဟောပညာရေးကမြင်းမြစ်လောက်ထိရောက်ဆရာတို့တင်ခဲ့တာပဲလေအဲ့လူတွေကလည်းနိုင်ငံတကာမှာထုံးပေါက်တဲ့လူလည်းရှိတယ်ဒါပေမဲ့ဆရာတို့ကဒီပညာပေးတာဒီလောက်နဲ့မလုံလောက်ဘူးဆိုတော့အဲ့တော့စာလည်းရေးကြတာဟုတ်ဆရာဆိုကာတွန်းလည်းရေးတယ်စာလည်းရေးတယ်ဟောတကယ်တကယ်တော့ဒီအပြင်ကဘုဒ္ဓတစာပေနဲ့ပတ်သက်ပြီးတော့ဆရာတင်ထိုင်ဆိုလည်းအများကြီးရေးတာပဲအဲ့ဒါအပြင်ကို technology တွေနဲ့လည်းပတ်သက်ပြီးတော့လည်းရေးတယ် technology ဆိုအခြေခံပေါ့အခြေခံဆိုကျွန်တော်အတွက်ကိုအမှန်အရေးကြီးတယ်ဆရာကျွန်တော်တို့ဒီခေတ်မှာဟောပြောင်းသွားတာ digital ခေတ်ကိုကူးနေတာပေါ့အ digital ခေတ်ကိုကူးတယ်ဟောကွန်ပျူတာတွေလောက်တတ်တယ်ဟာကလေးလေးစဒီ handphone လေးပို့ပြီးတော့လုံနိုင်တာဟာတော်လာကြီးလားတော်လာကြီးဆိုပေမဲ့ကျွန်တော်စီကတီထွင်လှောက်ဆောင်နိုင်တဲ့အရေးသေးရမရှိလားဟောအဓိကဘာကြောက်လဲဆိုရင်ကျွန်တော်တို့မှာအခြေခံပညာအပြည့်အဝမရှိဘူးဆရာအဲ့ဒါကြောင့်ဆရာတို့ကဒီဟာနဲ့ပတ်သက်ပြီးတော့လူငယ်တွေဘုဟုသုတဘယ်လိုရှာမိရမလဲစသဖြင့်ပြောပြနေတာရှိတော့ဟောဆရာပြောတာ relativity နဲ့ပတ်သက်ပြီးတော့ကျွန်တော်လည်းဟောဒီကြောင်းနေပြောမလို့ပြောတာတော့ဆရာဒီနှစ်က relativity ဘယ်လောက်ပြည့်လာလဲဆရာကျွန်တော်တို့ဒီနှစ်က general relativity ရဲ့ယာပြည့်ယာပြည့်ဖြစ်တယ်။နောက်ပြီးတော့လွန်ခဲ့တဲ့10နှစ်ကတော့ a true relativity ရဲ့ယာပြည့်ဟုတ်ကဲ့။နောက်1956ခုနှစ်တုန်းကတော့ဒီနှစ်ခုဆုံးရဲ့ဖခင်ဖြစ်တဲ့ Einstein ယာပြည့်ပေါ့ဆရာ။ဟုတ်ကဲ့။အဲ့တော့ကျွန်တော်က Einstein ယာပြည့်တုန်းကလည်းကျွန်တော်တို့ယူပဗေဒအတိုင်းဝန်ကကျွန်တော်ပွဲပဲဟောပြောပွဲတွေပဲလုပ်ခဲ့တယ်ဆရာတော်ရတဲ့ဆရာညိုမှတ်မိပါပါဆရာခွန်ကနဲ့ကျွန်တော်တို့ခေါ်ပြောဝဲလို့ရတယ်ဟုတ်ပါမယ်လို့ဆရာ
我这嘛嘞 ，American Center 嘛，老的还来西的这些。哎，那个拉布，拉布，哦，拉拉布，哎，哦，好比，啊 ，relative 的那些空啊那些，都是电脑里老家的哈嘞，这边呀，背的哈嘞，我嘞，西的哈。哎，你看你们见到路啊，我批批呢，都这样嘛，我些，哎咯，些嘞 relative 的啥，我呢不得了，哦，伊拉嘞交往的些，不什么东西呢，表表表。OK， 走路路对，地铁干咯，有把米的，米大是对干咯，出家的。General relativity, a treaty relativity, yeah, yabby. No? But no, but now, Senga, Secha, to be honest with you, General Senga, the Tonguya Senga, Soma, I say, General relativity, you, to get that, young yenny, see you, a big baby or swinging. Tabby me, a meata gao.ကဘာဦးတည်ပေးတာကမတ်လကြမှာ1916ခုနှစ်အဲ့တော့ကျွန်တော်က1916ခုဒီရာပြည့်အဲ့ထဲဝင်နေပေါ့ဆရာရယ်နောက်တော့ကျွန်တော်တို့အတွက်အရေးကြီးတဲ့နှစ်တစ်နှစ်ကဇက်တိုက်လာတယ်1919ခုကဆရာခရဲ့ကျွန်တော်ယူပမိတာဟုတ်ပါရှင်ကြီးပေါ့လေရာပြည့်ရဲ့ရာပြည့်အဲ့လိုပေါ့ဆရာအဲ့တော့ကျွန်တော်တို့အခုဆရာဒေါက်တာတီအောင်ဒေါက်တာတီလိုင်းရဲ့ကျွန်တော်ရဲ့တင်ချာဒေါက်တာခင်မောင်ဝင်းရဲ့ဒေါက်တာမြူတီရဲ့၄ယောက်ပေါင်းပြီးတော့၄ယောက်ပေါင်းရင်တော့ gang of 4ပေါ့ဆရာဟုတ်ကဲ့ဆရာဒါလေးကလည်းအောင်ကြည့်အဲ့တော့ကျွန်တော်၄ယောက်ပြုစုပြီးတော့နော်မကြခင်ထုတ်တော့မယ်စာအုပ်လို့ရှိပါတယ်ဆရာဟုတ်ကဲ့အဲ့ဒါအခုတော့ press ကိုစပို့လိုက်ပါပြီဒီလာတဲ့တော့ထွက်ချက်ထွက်မယ်ဒါမှမဟုတ်နောက်ဆုံးဒီစပါရဲတော့ဝင်ပါပါဆရာအဲ့ဒါဆိုလို့ကျွန်တော်တို့စာအုပ်ကတော့စာမျက်နှာတရားသားသားပဲရှိပါတယ်ဆရာအခုဒေါ်ရတင်လိုင်းလဲစာအုပ်လို့ပြုစုနေဆရာသူကတော့ကျွန်တော်တို့စာအုပ်တဲ့အစာပေါင်း5စာလောက်ထူတဲ့စာအုပ်ကြီးဆရာအဲ့တော့ဆရာလောက်အောင်ကျွန်တော်ဟိုအဲ့ဒီစာအုပ်ကြောင်တော့မပြောဘူးအခုဆရာဒီ relativity ကိုပဲပြန်ပြောရရင်ဟိုဆရာညူသိတဲ့အတိုင်းပဲလေကျွန်တော်တို့ဟိုပညာပိုင်းဆိုင်ရာမှာဒီ technical ကတော့ဟုတ်သူရဲ့တဘာဝအလျောက်ပေါ့လေအထူးပြုတဲ့လူတွေအတွက်ကကျင်းမြောင်းသွားတာပေါ့ကျင်းမြောင်းသွားပြီအဲ့ဒါကြီးတစ်ခုလုံးရဲ့ idea ကိုနော်နောက်ခံစိတ်ကူးစိတ်တန်းကိုနော်သဘောတရားကိုအတတ်နိုင်စိုးဟိုပေါ့တာမန်လူနားလဲအောင်ဟိုလူဘိန်းဆိုလို့တော့မကောင်းဘူးပေါ့ဗျာနော်ဟုတ်ကဲ့ထိုက်လျောက်ပညာတတ်တဲ့စာဖတ်တဲ့လူတယောက်နားလဲအောင်ရေးဖို့သိလိုပါလေအဲ့ဒါကိုဆရာကဥဆောင်ပြီးတော့အာထုတ်ထားတာပါအဲ့တော့တကယ် general relativity ရဲ့တကယ်မူရင်း technical ဟိုဟာကိုတော့ဒါကျွန်တော်လည်းမမှီဘူးเนาะ Stephen Hawking လို့ပုဂ္ဂိုလ်ကြီးမှเนาะတကယ်ဟောဖြစ်တာပေါ့เนาะအဲ့တော့ဟို special relativity ကတော့ဆရာရောကျွန်တော်ရောဟိုတော်တော်လေးဟိုသဘောပေါက်တယ်နိုင်မင်းတယ်လို့ပြောလို့ရပါတယ်เนาะအဲ့တော့ဒေါက်တာမျိုးတင်လို့ဆိုလည်းတော်တော်လေးเนาะသဘောတရားကြီးယူပါပြီတဲ့ဆရာအနေနဲ့ရှိတယ်ဒါပေမဲ့ဒီဟာတွေဟိုအများเนาะ scientific ကနားလေအောင်ရေးဖို့ကြတော့เนาะဒါကဟိုစာရေးဖို့လေဝါသနာလေးလည်းပါမှာစူးစမ်းရင်စိတ်လေးလည်းရှိမှာနောက်ပညာပိုင်းနောက်ခံကလေးကလည်းအတော်လေးလိုတယ်တချို့ကြတော့ဟိုရေးကြရေးကြဆိုတော့เนาะအဲ့ဒီဟာအဲ့ဒီအပိုင်းကိုမသိနားမလဲတဲ့လူကဝင်ရေးတဲ့အခါကျတော့ပညာပိုင်းမှာလုံးဝရေးတင်ရင်တော့လွဲသွားတာတွေလည်းရှိတယ်เนาะအဲ့ဒါကသိအရေးကြီးပါလေအဲ့တော့ကျွန်တော်မှန်မှန်ကန်ကန်ခုနဆရာပြောသလိုနော်ဟိုလူငယ်တွေစိတ်ဝင်စားလာဖို့ကဒီအသိပညာပေးဖို့ကအရေးကြီးပါတယ်ငါတော့ဟိုနောက်ကျောင်းလေးကျွန်တော်ပြန်ပြောရရင်ကျွန်တော်1969ရန်ကုန်တက္ကသိုလ်ပြောင်းလာတယ်ကျွန်တော်မကွေးမှာလုပ်ခဲ့ပြီးတော့အဲ့တော့ဆရာကအဲ့လေနိုင်ငံညာပြန်ပြီးတော့နှစ်နှစ်လောက်ကြာပြီပေါ့လေအဲ့တော့ရန်ကုန်တက္ကသိုလ်ကတော်တော်ဟုတ်ကောင်းပါတယ်စာကြီးတက်ကတော်တော်ဟုတ်ပြည့်စုံတယ်ဟိုစာအုပ်တွေကနော်ဒီလိုပညာပေးစာအုပ်တွေပေါ့ textbook မဟုတ်ဘူးပေါ့နော်ကျွန်တော်ယူပါပြီးတော့ကျောင်းသုံးစာအုပ်တွေကလည်းအများကြီးပဲကျွန်တော်ယူပါပြီတော့စာကြည့်တိုက်ဟာနော်ပြောင်းလက်ပြီးတော့အားကြလောက်ပါတယ်အခုအဲ့ဒီအခြေအနေရှိသေးလားတော့ကျွန်တော်လည်းမရောက်တော့မသိဘူးအဲ့ဒီတုန်းကတော့ခုနလို technical books တွေလည်းနော် textbook တွေလည်းရှိတယ်ခုနပညာပေးစာအုပ်တွေလည်းတော်တော်လေးရှိနော်ရှိတော့အဲ့ဒီကလေးကနော်ကျွန်တော်တို့ဖတ်နိုင်တော့ဖတ်ပြီးတော့ဟိုမှတ်မိတာတွေလည်းရှိပေါ့ဗျာနော်အဲ့တော့ဟိုတော်တော်လေးပညာရပါတယ်ကျွန်တော်တို့အဲ့လိုရေးရှင်စိတ်ဖြစ်တာပေါ့ဗျာဖြစ်ပြီးတော့ရေးပြသလားဆိုတော့
ลูกไก่ซาตองนี่แหละขาจะรอตื่นไม่ยีบิผู้บ่เนาะเจนรู้เสียแล้วจนเราว่าโหอัญญาอยู่ปีมาตลอดเลยยีดามาบาเลยเนาะโหปฐมอสิเนี่ยก็เสียตลอดกูอยู่บะวีราจาเนรู้ปัญญาบริดารู้มาเสียตลอดกูยีเก็บมาเลยไอ้อะไรก็ชื่อเนาะเออดีหาก็ตลอดกูยีจีบาเลยเนาะคุคนน่ะเสียเปล่าดิไอน์สไตน์เยเนาะ general relativity ยาบิเนาะเอออคุคิดิอากาศบีดาบ่ cosmology กูตบอเดียเนี่ยชิงกัดยาได้ขาจะไอ้เนี่ยยีอ่ะแกอฉิกันหาอีผิดเนี่ยผิดนี่รอเนาะอคุดิสตีเฟนฮอกกิงတို့ရဲ့အာဂါသဗေဒအမြင်နေဘင်ရုစုရဲ့အမြင်နေကိုသိခြင်းဒီ general relativity ကအထိုက်လျောက်ကလေးအခန့်ကလေးရှိထားမှာဟိုဟာတွေကိုဖတ်လို့ရအောင်အဲ့တော့အခုကဆရာစီစဉ်တဲ့အစာဟုတ်ဟာအလုံးကိုเนาะကျွန်တော်တို့သိပ္ပံအားပေးမှုအတွက်အင်မတန်ဟိုလိုလားအပ်တဲ့เนาะအကျိုးပြုမဲ့အစာဟုတ်လို့ကျွန်တော်မြင်ပါတယ်အဲ့တော့သိပ္ပံကတော့ဆရာကျွန်တော်တို့ဒီ relativity လို့ပြောလိုက်တယ်ကျန်တဲ့ digital ခက်ကိုရောက်လာတဲ့ထီတော်မှာဒီဘာခေါ်မလဲဆရာတို့အမှုံတွေအမွှားတွေမမြင်ရတဲ့ပစ္စည်းတွေအများကြီးပါဟုတ်အဲ့ဒါတွေကိုလူတွေကဟောတာမန်လူတွေပေါ့လေဆရာလူဘိမပြောချင်တာမန်လူတွေကမယုံကြဘူးဆရာအားကြောင့်ဒီမှာရှိလားမရှိလားလက်ကဘာသွားလားလဲမယုံတဲ့လူတွေအများကြီးရှိသလိုဒီအမှုံတွေကလည်းဘယ်လိုရှိတယ်ဆိုတာမယုံရတဲ့လူအများကြီးရှိတယ်အဲ့ဒီထဲမှာသိပ္ပံပညာရှင်တွေကလည်းตัวอะမျိုးမျိုးအငင်းပွားနေတော့ဆရာဘီကလူတွေကအငင်းပွားလိုက်ပဲမှားတယ်လို့ထင်ကြတာ ਉਹ ကျွန်တော်တို့ကအငင်းပွားတဲ့ဇီကနေပေါ့အဖြေရတာ ਉਹ ကျွန်တော်တခါကျတော့မသိဘူးကျွန်တော်လည်းနားမလဲဘူးဒါပေမဲ့အဲ့ဒီအချိန်မှာဘာတွေဖြစ်လာလဲဆိုရင်ဆရာတို့ဒီ tablet တွေတော်ပေါ်လာတယ် handphone တွေပေါ်လာတယ်ဒီเนาะ touch screen တွေပေါ်လာသူတို့ပေါ်လာတဲ့ခါကျတော့ဟာယူဝမီတဲ့ပညာကြီးကတကယ်လဲဟုတ်တယ်ဗလားဒီအပြင်းနေပေါ့တကယ်လဲအကျိုးပြုနိုင်တယ်ဗလားဆိုတာဒီလောက်လေးတော့อ๋อแล้วขันล่ะจ้ะเหรอเสียอ่ะเออแล้วดีอาจารย์ญาตินี่โหเสียเรายีๆเนี่ยมาเรารู้ดีตามันหลูนี่ตีจ๋ามาเราธาตุเบิดาส่วนเราเรารู้ว่าดียุบบีนั้นเนี่ยปัดแต่เปาะอ๋ออันตรายไม่ติดป่าวติดผู้แล้วแค่แค่แน่ๆแล้วปัญญาโลเราอยู่ซะล่ะเหรอเสียอ๋อตินชามาแคลคูลัสโหว่าเราถ้าเนี่ยเว้ยเรารู้ว่าโจดุฤาไปตั้วอ่ะไอ้สิ่งโหยกตั้วนี่จ๋าล่ะโหโจดุเนี่ยตั้วอ๋อกระบะว่าป่าววินเจมาชื่อหาดิก็เรารู้อู้เลิกนี่จ๋าเสียပြောแล้วcosmology ล่ะเสียอ่ะไอ้ห่าลีนี่ก็แหละอํานาญแค่ๆเนี่ยแน่ๆน่ะพออ้าวแล้วบาลงมั้ยล่ะสรอกบาฤลงจ๋ามั้ยเออเสียรู้บาฤยี้จ๋ามั้ยล่ะสรอกเสียตินไล่แล้วบ่เลยเสียยี้นี่ล่ะห่าลีเสียเสร็จไปเดี๋ยวจะไปอ๋อโอ้ยี้นี่ล่ะก็อะคูปี้บิบ่เลยฮะดี2บัด3บัดด้วยถั่วผู้อึนหลองนี้ๆขึ้นนี่ละสาวอูเนาะเอ้อล่ะတော့ဟိုကျွန်တော် thumb drive လေးเนี่ยเสียรู้ပေးထားတယ်ဖြစ်နိုင်ရင်ထည့်ပြီးတော့เนเนလေးပြပေးပါဟုတ်ကဲ့အဲ့တော့ဘာကိုကျွန်တော်ရေးသလဲဆိုတော့ဒီခေတ်ရဲ့လူအချက်ပေါ့တိတ်ကိုလူနေတယ်လို့ကျွန်တော်ယူဆတဲ့အတွက်နေရူးရေးတဲ့ glimpses of world history ဆိုတဲ့စာအုပ်ရေးနော်ကျွန်တော်ဆရာကြီးကိုတစ်ခါပြောဘူးပါဟုတ်ကဲ့ဆာမျက်နှာ692မျက်နှာရှိပါတယ်အဲ့တော့အဲ့ဒါကြီးကတအုပ်လုံးကျွန်တော်မပြနိုင်သေးဘူးအရေးကြီးတဲ့တက္ကသိုလ်1900လောက်ကစတဲ့ဒီဘက်ပိုင်းပေါ့ modern history လို့ခေါ်နိုင်တဲ့အပိုင်းပေါ့အဲ့တော့စာအုပ်ကိုနေမူရင်းစာအုပ်ရေးသူကဂျဝါဟာလာနေရူးအိန္ဒိယဝန်ကြီးရုပ်တကယ်အိန္ဒိယလွတ်လပ်ရေးတိုက်ပွဲရဲ့ဖခင်ကြီးပေါ့နော်အဲ့တော့သူကရေးပုံကသူ့သမီးကိုသူထောင်ကျနေတော့ထောင်ထဲမှာရောက်နေတော့သူကအခန်းဆက်သမီးဖတ်ဖို့ဆိုပြီးတော့သမီးထံပေးစာများအဖြစ်ရေးတယ်အဲ့တော့အဲ့ဒီဟာကဟိုမြန်မာနိုင်ငံမှာဟိုသိနေကြနားလည်နေကြတာကနော် a letter from his father to his daughter ဆိုအဲ့ဒီစာအုပ်လေးကအဲ့ဒါကဟိုစာအဆောင်30ပါပါတယ်ခပ်ပါပါလေးဟိုလက်တန်းတစ်လုံးတော့ပဲရှိတယ်အခုကျွန်တော်ပြောတဲ့ဟာ glimpses of world history ကလည်းအဖေကသမီးထံပေးစာပဲဟိုစာအုပ်မဟုတ်ဘူးနောက်ထပ်ထွက်တဲ့စာအုပ်အထူးကြီးစာမျက်နှာ900ကျော်အခန်းပေါင်းက190နဲ့ခုနှစ်ခန်းပါတယ်အဲ့တော့ဟိုပေါ့ကမ္ဘာသမိုင်းရဲ့ရှေးဦးအစကစပြီးတော့နော်ဒီဒုတိယကမ္ဘာစစ်ဖြစ်ခံပြီး1938ခုထိအခြေအနေကိုရေးစာတာအဲ့တော့ကျွန်တော်လည်းအခုခေတ်အခါကကျွန်တော်တို့ဒီမိုကရေစီခေတ်ကြီးကိုသွားပြီးတော့လွှတ်တော်တွေယူကောက်ပွဲတွေလွှတ်တော်အမတ်တွေနဲ့နော်ဟိုနိုင်ငံရေးတွေဆွေးနွေးကြပြောကြဆိုကြဆိုတော့ကျွန်တော်တို့ဒီနိုင်ငံသူနိုင်ငံသားအားလုံးရဲ့သမိုင်းဘုဒ္ဓတာကသိအရေးကြီးတယ်အဲ့သမိုင်းဘုဒ္ဓတာသိအရေးကြီးတော့ကျွန်တော်ကျောင်းသင်ခန်းစာအနေနဲ့ဆိုရင်ဘယ်သူမှလည်းသိဖတ်ချင်မှာမဟုတ်ဘူးဟိုပြင်းစရာလည်းဖြစ်မယ်
เออหูนี่รู้เย่ตมีทางบีซ่าจ้ะรอหูตะเกะตมัยสีอยู่จีนเนี่ยเนาะตัวอ่ะปีสงก็กาหามีก็เนาะวิลุงเงี้ยเนี่ยเลยไล่เพ่อองยีซ่าเลยไอ้เชิงนั้นอินดิรากันเนี่ยสะดงเนี่ยสะลีเนี่ยไปสิดีเลยไอ้นี่อยู่เลยกูพักพูดว่าทั้งงานเนี่ยใส่ช่องเนี่ยมาพักพูดยีไล่เดซ่าหูเนาะไอ้เดซ่าหูกูพักเดียวเลยอินดิรากันเนี่ยปีนี้อะไรยาบีนอวุ้นยี่โยลุนเนี่ยเออหูที่ซ่าหูจังเนี่ยเลย โอ้นอกคำยามเยอะอย่างเนี้ยจะน้องท่องกูอ่ะกูจะงามันนี่เด็กดูมันนี่รู้งาจะน้องสกายตีรู้เสียรอยสิยาวตัวยาวตัวเสียรอยยี่ไอ้รู้งาคือเพื่อนทาร์ตีรู้บูดาเด็กดูเพื่อนบูซีเซนนี่เลยไอ้รู้เสียรอยยี่เนี่ยจะน้องสกายเบียวเบียดรอยสาวยี่ยาวยาวตัวเลยน้องนัทท้องงาเช่าเรามาจะน้องตีรู้ตัวบีรอพอบ่พอบีรอป่วยคนนี้เล่าไอ้รีมาตีรู้ว่า พงศ์มุนดูบ้างอะสาวยิวจันโอและสาวเบลัยเลยและสาวเบลัยโดโดนนี่เราไม่รู้ชื่อใครมีผู้บริเราดีรู้เสียเราเยอะดีสาวยิวอัลลงกูตัวมีอะไรโน้ชีดีหรออิมดันตั้งบูทาราวเราตุกูรันเลยเป้ไอรีอูเซนีเมดิไลเอเนจาวนารีเราตุเดโมะอิมดันทูยาร์เลยอิงลิสาอัตไทยเลียวดัดเดลูบาร์เลยเนเน่บาวาลีเวดดัดเด พงศ์ยิ่งกูยังบาดเลยน้าลุงว่ากูมาดัดดีเลยเนาะเจ้านายกูยังบาดเลยเอร่ากูดูภาพยาดีเวชินยาเราหน้าท้องยาบ่ดีเวชินยาเราอิงเลือดมาดัดออกมายาตลอดอยู่บ่ดิสูบีรอเสียรอยยาไอ้ลูกนี่นี่เลยเจ้าเจ้าหน้าบิโอไลเดียบิโอไลเดอโอยี่สิบยาเราเจ้าหน้ามาเลยสาวยี่สิบนี่รอแต่อยู่ปัตตาเปียยังเนาะเก้ามาเว่สูบีรอเจ้าหน้าไอ้บิโอไลเดนั่นนี่เราก็เจ้าหน้าเชียงยูบีรอเนเนจิน ปาดาเปียนอะไรดอกเจ้าหน้าไอ้ตะกี้ท่องกู้ยากันดิทุเรียกว่าสิบเช็ดทันนี่ฮิตลาเนี่ยมุสโลนีเข็ดที่บ่เลยเราจะบังอ่ะเตียวบิวคุยบิวเนเช่จิ้วจ่อเลยเราทุเรียกว่าสิบเช็ดเราจะโน้บมาบิวจะบังยาวลาเจียยาวหาไอ้ที่หาดีเนี่ยตัวเสร็จแล้วบ่ยะเราดีแต่ไม่ยาวเนี่ยทุสิบเพียงดีเก้เนาะในงานเยี่ยวอุสาวเม่ในงานเยี่ยวเซเว่นซาร์เร่เนาะทุสิบเพียงลุงเอรี เราบีรอหูเดลูเชเดเนาะลุดออกมาดีอิมดัมพัดเดินนะบ่เนาะวันนี้เดี๋ยวพัดเดินมาเลยเนาะไอ้เราไอ้เราจะน้อยยิ้มบีรอเนาะบาดาบยานะบ่ไอ้เราไอ้สาวก็ถอดออกมาเนาะดีรู้เสียรอยี่อ่ะอุยอเซนยิบีบาร์อิมเสียรอยอิมดัมอุลูกมีอันเดียจ้าจะน้อยเสกดัดเดซามูยิวดูราชาอะไรอยู่ตัวเลยอเมริกาตัวอะไรอยู่ตัวเลยเชียงมีอันรู้เลยลีมีอันออกมาเสียรอยี่อ่ะพับบีรอ เอ้าเรื่องกูน่าตุ้ดช้าสิเลยสู้ร้องทาร์เลยเชลเลดินเนี่ยป้องบีรออุยอเซนยีบีบาร์เลยอิมดังก้าวมาเลยถ้าเกิดเสียเสียรู้ว่าที่ซาเลยินเนี่ยจะพิจารณาสกัดอะไรจังจินเลยยีเลยยีตาเลยจังจินเนาะพัดเดือดก็รอเส้นบีมาว่าอาศัยพัดเลยก็เส้นยีตัวเลยตุ้ดเลยสิเลยถ้าเกิดเราก้าวกูเราบาดาอยากจะทับไปเลยตุ้ดเลยโอ้ยเปลี่ยนยีรู้ไม่ได้บ่เลยโอ้เจ้าหนูรู้ว่าเราด่าเราเจ้าหนูว่าเราพิจารณาไม่เต็มหู อ๋อเมียไม่ให้ยี่จ้าบุรุษหรอบาดาพยานนี่ไม่ให้เสียไหมว่าน่าเลยรู้ยี่ห้ามว่าน่าเลยรู้ยี่เราเมียมาจะมาช่อรอเลยติดดอกกิจกรรมชีวเสียจันโอเจ้ามาเลยไว้เต็มเสียเปลี่ยวเลยเทมาจันโอต้องบอกเจ้าตัวเชื่ออยู่กับวิดาธนามาซาอุดีสิเลยไอ้ซาอุดีเรามาเทคโซเดียมก้าวแต่ช้าคอมเพรเฮนซีฟ เอ้าเมียมาพี่มาเอ้าลูกมีอยู่บ่เลยติดบ้านพี่เนี่ยวูรู้ดีเสี่ยวเหมือนซาหลงยี่เรื่องรู้เรื่องรู้เลยเนาะเจ้าหนูรู้ดีรู้เลยยี่อะไรเฉยมารู้รู้ลาลูดอมารู้ดอมาตัวดีเนี่ยเนี่ยเดียวไว้ตัวเลยอ๋อปุยองสันดีเนี่ยมันเนี่ยเดียวพี่เรื่องรู้เลยเมียเฉยเมียเยอะเอ้าดีลูกมีสาวดียี่เราตัวรู้บารียี่เนี่ยเลยส่วนตัวรู้ยี่เรื่องเจ้าเนี่ยยี่อะไรเจ้าเนี่ยบางคนรู้ดีที่บุตรตาเลยยาวอ๋อแต่รู้ไม่รู้พี่เนี่
哦，表表皮，喏，就那温带了，我说，就那罗哦哦，下午了，表冷了呗，是。嗯，是。哎，那不表皮，下个礼拜的，哦，第这个玩意儿，今天姐姐一帮看不着，好个是，下表情了，表情了，好个是。所以就那话，下午了，弄起来。好个是。那边没人了。好个是。这家没有是，那苦。哦。不然话个。 อีกการเรื่องเสียวจะน้องพี่เอาเลยที่สกวายมาเลยจะน้องว่าปนมาเอาซะว่าจ้องเสียเนาะยิ่งจะอยู่ไปเนาะมาการ์ตูนสวยเนาะการ์ตูนเสียเพี้ยละเนาะสายเนาะสายดูเพี้ยละเลยว่าเสียสายเสียเออคือคิดสกันเนี่ยพี่เอาเนาะ 3 in 1ครับเสียแต่เสียจ้ะเนาะจะน้องเรียกตาเลยเสียนับว่าเด็กก็จ้องเสียนับว่านี่ก็สายเสียนับว่าตรงว่า media ตัวมาโอเคนาวีโร่จนเราเรียนตาตัวเราเป็นมาตาตัวเราเสียคู่จอยามูร์ก็พี่เนี่ยเสียจอยามูร์เราบอกตัวเลยตอนนี้มาคุณยังดูดีเนี่ยพี่เนี่ยแล้วเราตะกูว่าปุ๋ยจนเราไม่ยินอ่ะจนเราสาสายีโร่ปนมาหาเราเสียทาวาโร่ภาษาญี่ปุ่นยังยีละ แต่ว่าภาษาเนี่ยมันใส่เนี่ยเจนเราท็อปิกสี่สายีหรอใช่เราไม่ยากดีกว่าอุ้ยใช่ไอ้วันนู้นเสียบ่จนเราแมนลี่อะเสียวันนี้เดียวสายเสียเดียวกันเลยแล้วมีหรอลุงยี่กรอไลก์เพราะฉะนั้นจนเราเรียนหาเลยตัวจ้าเลยบ่ใช่ไอ้เราเจี๊ยดอกไปหาสุดเราตุลกรอไลก์เนี่ยลุงยี่ จะน้องดูเราเมื่อไงเสียอยู่วันลุงยี่เนี่ยน้องดอกโอ้เสียนั่นที่มาจะน้องตื่นยานอะไรก็ไอ้เวลุเชนเนี่ยก็จะน้องเวลุมาน้องก็เดียวกันนี่หรอมีนี่ก็เสียงบุบินะบุบินะจะมาไปเลยเนี่ยเสียดาวระเดียวมาแล้วเขาบอกเลยเสียยี่อะไรจะมาพับวิ่งก้อนเนี่ยก้อนเนี่ยเลยว่าพี่ว่าดูดูได้เลยยาวเลยสุดเสียเนี่ยจะน้องมาลุงยี่ไปเลสองยานเลยน้องวิโร ที่จะนู้นสบิโร่เนาะไอ้ที่จะเนี่ยเรื่อยๆเวบิโร่กระโดดอะไรนี่สิแล้วเสียจ้าโร่สาวที่เลือดตาจีเวียเสียยี่ท่าสาวใช่ไหมส่วนที่เป็นตัวน้องสาวไม่รู้มีอะไรใช่ไหมไม่ใช่ว่าน้องดิเสียจ้าไม่รู้มันรู้บ้างส่วนเสียมาเดี๋ยวนี้เสียอะไรแล้วเสียยี่ท่าเลยมีอะไรเลยเนาะสุดแล้วน้องเสียลูลูเซเว่นลูกเนาะเสีย เอาเต็มละเนี่ยครับตัวอะไรลุงเอรีเย่ตัวเนี่ยตัวเดียวจ้าจีว่าจีว่าจ้าเนาะยีเร่จำปีเร่สูงมาเลยแล้วตัวเร่ตัวอินลาลาบีโร่ลุงเอรีเอาวุ้นมีสวยนุ่ยเร่จันจันนี่ดาวเนี่ยบอกแล้วเสียเลยเว้ยสาวดีตัวมีแม่ยีดาบีบีนับวิโร่ไอ้ลุงเอรีจีว่าจ้าเนี่ยยีดาเลยแล้วเสียเลยไอ้ลุงจันจันลาดาวเนี่ยลุงเอรี พี่ซีพี่ซีอะไรเดี๋ยวดีอาร์ดีอาร์นั่นมีกรอเรนอะไรอยู่ใช่ไหมเออแล้วอะไรก็ได้ก็มีเดียลงนี่เนาะไอ้เรื่องมีลักลักขันลงไม่ยาวเลยตัวต่อเลยตรงนี้มีใจเดี๋ยวมีเดียเราลงวันละขันได้ไหมแต่เราเรื่องมีเดียทุกลักไก่ไม่ใช่ว่าจะน้องฟรีแลนซ์ไปยี่ห้อจะน้องลักขันลงยาวเลยไอ้เรา เอ้ยมาแล้วนั่นเลยเราเสียก็เลยไปสู้อะไรสายฝนเราจะมาเสียเราพิสูจน์กันแล้วนั่นเราไม่รู้ตรงนี้ตัวเราเสียอยู่ไหนพิสูจน์ไม่ยากหรอกเนาะเนาะไม่ยากเสียอยู่เลยสุดละว่ารู้เลยรู้จริงเลยเสียอ่ะว่าท้าเสียแล้วไม่ใช่ไอ้เราไม่ว่าเอาไปแล้วไม่ไปได้ใช่ไอ้เราไม่รู้เลยใช่ไหมแต่เราได้ไปหมดเสียอ่ะว่าจันโอรุกับว่าพิสูจน์มาเลยสุดเลยฮะเพราะฉะนั้นจันโอรุเสียแล้วที่ไปจันโอรุไม่สู้จันโอรุคุยเลยดูแรงว่าทุกเรื่องลุงเอริ
เสียเนี่ยนะฮะว่าจะน้องลงว่าแล้วมาขังเสียแล้วสาก็ไม่ใช่ว่าจะน้องสาเต็มไปเลยค่ะเสียสาเช็ดเสียมันรู้แล้วจะน้องโอ้แต่ก็สมัยเสียลงเลยไม่รู้สาไปพักน้ำมันเลยแล้วกิจกรรมไม่ชิวไม่ตัดสินใจจะคู่พี่ตัวมาสามวันเอาเงินเนาะเอาเลยหมดลาบรับเยอะไม่ว่าจะเอาเลยส่วนไม่สามวันจ่าลงไม่ยาวไม่มีบ้าไปเจ้าข้าอย่างว่าเออไม่รู้พี่เดี๋ยวบ้านเนี่ยตัวเสียเนี่ยเราลักเข็นเสียมันรู้ เสียเข็นเสียแล้วไม่รู้ตีเสียแล้วไม่รู้หาเสียจะนอนดีบ้านได้ยาดอกพิโรมียาว
ไล่เปลี่ยวไปแบบนี้จันโอเปลี่ยวอะไรจันโอชั่วโอ้ในงานยี่ติบังบาดอะไรสิเสียเปลี่ยวตัวเปลี่ยวเราอุ้ยเช็ดดูว่าจันโอเข้มว่าล่ะจันโอเจ้ามาเลยตัวเปลี่ยวไปอะไรเนี่ยในงานยี่ติบังเราเสียเอ็มจ้าหนีดีหายแล้วจันหายแล้วเอาไหมเสียลบไปเลยแบบนี้ตัวเอาหน้าเอาหน้าจันโอจันหน้าบาดเอาหน้ามันติดอยู่ที่มาตัวเอาไปเลยน้องจะขายใจจันโอเปลี่ยวเลยอะไรบ่หาปีบ้างวันเราเสียเอ็มปีบ้างตัวเราทรีเราเอาหนีเสียเราลบไปบ้างจันโอว่
chemistry ဆို ရင် အဲ့လူတွေနားလည်အောင်ရေးမယ်ဆိုတော့ရေးတာကျွန်တော်နဲ့ဒေါက်တာသန်းငိမ့်တို့ကဟိုရေးကြတယ်ဗောလေဒေါက်တာမောင်ကျော်တို့လည်းရှိပါဒါပေမဲ့ကျွန်တော်တို့ကစာအုပ်ထုတ်တယ်။စာအုပ်ထုတ်တော့ဒီဟာကျွန်တော်မရေးရပြန်ဘူးဖြစ်တော့ကျွန်တော်လူငယ်တွေတခြားနည်းနဲ့ပြေးမယ်ဆိုတော့လူငယ်တွေအတွက်တိုးတက်ရတိုးတက်ကြောင်းစဉ်းစားတဲ့ဟာဗောအထူးဖြင့် Asimov တို့ဟိုစဉ်းစားတာတို့Toffler တို့စဉ်းစားတာတို့เนาะအဲ့တော့ဒီကျွန်တော်ကဝတ္ထုလေဝါသနာပါတယ်ဆရာ Stephen King တို့ဗောလေကျွန်တော်ကြိုက်တယ်အဲ့ဒါကြီးကျွန်တော်အများအားဖတ်နေဆိုတော့လူငယ်တွေကိုအကျွန်တော်ဗာပြန်ပြီးမှဗာပြန်ပြီးမယ်ဆိုတာလေးကိုလုံရင်လုံရင်ねဒီကိုရောက်ပါတယ်အဲ့ပေးတယ်ဆိုပညာပေးရင်အကောင်းဆုံးကတော့ဟောဗာခေါ်လဲအရင်တော့ကျွန်တော်တို့ဟောចောင်းသင်္ကန်းစာပို့ချချက်တယ်လေចောင်းသင်္ကန်းစာပို့ချချက်ဒီမှာဟောဘလို့ရင်တော့ပို့ကောင်းတယ်ဆိုတော့ကျွန်တော် chemistry ပို့ချအောင်ပို့ချတဲ့အချိန်မှာဗာဖြစ်လဲဆိုရင်ဆရာကြီးတော်တော်များများမပို့ချကြင်ဆရာအဲ့တော့အကြိုင်တော့ဗာမိကလိန်တာဖြူဖြူပွေးနေဆရာကျွန်တော်တို့ကအဲ့ဒါကြီးစောင်းတနေ့ကုန်မှဟောမိနစ်အော်ဆန်ကမနေလောက်ဟာတနေကုန်ကြာတယ်ဆရာအဲ့တော့အလျန်းစိတ်ညစ်ရတယ်ဟိုပတ်စံရရပါတယ်ဒီစံလက်ရုံပါဗောစတူဒီယိုဒီမှာဟို150ရတယ်ဆရာဟောနောက်အဲ့ဒါလည်းကြာပါတယ်ထုတ်ရဖို့ဟောကျွန်တော်တို့အဲ့ဒီဟာကိုရိုက်ရင်ရိုက်ရင်ねဘယ်သူမှသူမရိုက်ချင်တော့ကျွန်တော်ပဲဝင်ဝင်ရိုက်ပါတယ်အဲ့ဒါလူတွေနဲ့ကျွန်တော်ခင်မင်သွားတယ်တယ်လီဗီရှင်းရိုက်ရဘယ်လိုလဲဆိုကျွန်တော်သိသွားတယ်အဲ့တော့ကြော်ညာတွေလုတ်တဲ့ဟာလည်းကျွန်တော်သိသွားတယ်ဆရာအဲ့မှာဒေါက်တာကိုကြီးရဲ့စာရဏဟောတင်းကြီးသာရဏဆေးကြီးကိုကျွန်တော်ကလှုပ်ပေးတယ်ဆရာ။အဲကြောင့်ညသာရဏဆေးကြီးကကံကောင်းလို့ကျွန်တော်ရိုက်ခံသေးတယ်။သာရဏကိုရေးလိုက်တဲ့ကောင်မာရဏဆေးသော။အဲ့မှာဒီမှာနောက်တစ်ခါကျတော့ကျွန်တော်ကမြမပြီမှာထိတ်ရှင်မီးဆက်လေးဆိုတာကျွန်တော်လှုပ်ပေးတာ။အဲ့မှာမှဟောငြိမ်ဝတ်ပြီးပါပြားကြီးကလည်းရှိနေ10နိုင်မှာသူကရတာ။အဲ့တော့မြမပြီမှာထိတ်ရှင်မီးဆက်လေးဆိုလူတိုင်းလိုက်អော်10နိုင်မှာအိတ်ငြိမ်ပြီအမိတ်ဆိုတော့အာကျွန်တော်ကဘယ်သူလှုပ်လဲဆိုတော့ကျွန်တော်တော့နည်းနည်းရှောင်နေရတော့ဗျာအဲ့လိုမျိုးတီဗီကနေလာတဲ့ဟာအရင်ထိရောက်ဆိုကျွန်တော်သိတယ်အဲ့တော့တယ်လီဗီရှင်းလောက်ကင်ချင်းကဒီဟိုတင်းပေါ့ဟောတော့အဆင်ပြေနိုင်တယ်ဆိုတော့လူငယ်တွေနဲ့ကျွန်တော်လှုပ်တာပေါ့ကျွန်တော်စာလည်းတင်တယ်အဲ့တော့ကျွန်တော်တို့ကဒီကိစ္စလေးတွေလုပ်ရင်းနဲ့ကျွန်တော်စာရေးတာပဲဗျာဟောစာရေးဆိုကျွန်တော်ကတော့ကျွန်တော်ဘဝမှာတော့ကျွန်တော်အသက်60ထိကိုတုံးကတော့ကျွန်တော်ည12နာရီကျွန်တော်အိတ်စာရေးတယ်စာဖတ်တယ်အမြဲတမ်းည12နာရီနေတယ်တော်တော်လေဒီအစိုးရကျေးဇူးတင်ဖို့ကောင်းလို့ဆရာအဲ့ဒီလုံကတော့ဟိုမီးပြက်ပြက်သွားတော့မီးပြက်တော့ကျွန်တော်အဆင်ပြေသွားတယ်အေးရတော့ပါဆရာအဲ့ဒါကြောက်ပါကျွန်တော်ကတော့တခြားဘာရယ်လို့မဟုတ်ဘူးကျွန်တော်ဟောဖြစ်ချင်းစီချင်တာအခုဟောဒီမိုကရေစီအပြောင်းလဲဘာညာကြောက်လည်းမဟုတ်ပါဘူးတိုင်းပြည်ကြီးကကောင်းဖို့ပဲလိုတယ်ဟောဆရာတနည်းအားတွေ့ရပြင်သစ်မှာနော်ဟောလူတွေအကုန်လုံးဝင်ပြစ်ပြီးတော့တေကုန်တာတွေနော်ဒီ refugee စီကျွန်တော်ကလူတွေအကုန်လုံးကကျွန်တော်တို့ရဲ့ဟုတ်တယ်မယ်အမျိုးတွေအဆွေတွေပဲဟုတ်ဖျားလဲဟောတာဆရာတိတ်ပါမှာလဲဒီတိုင်းပဲဟောတယောက်ထဲနှစ်ယောက်ထဲကနေစပြီးတော့ဒီတိုင်းပဲစတာပဲတကဘာလုံးမှာစဆရာတို့ကျွန်တော်တို့အကုန်လုံးအမျိုးတွေပါနော်ဆရာညို့ဟိုကျွန်တော်တို့ကရောက်တတ်ရရပြောပြောတော့ဟုတ်ဆရာဟုတ်ကျွန်တော်စိတ်ကူးပေါက်လာတာပြောတော့ဟုတ်ပါတခုကတော့ဟိုခုဖြစ်လူငယ်တွေသိဖို့ပါနော်ကျွန်တော်ဆရာဒေါက်တာတင်အောင်ကဟိုခုနလည်းကျွန်တော်ပြောတယ်ပေါ့လားဟိုမန္တလေးကိုလိမ့်မှာတက်တုန်းကဆရာကြီးဦးတိုးအောင်เนาะဟိုဆရာကုသကုသလောင်နာမည်ကုသเนาะအဲ့ဒီဆရာကြီးကဆရာမင်းသူဝန်တို့ဇော်ကြီးတို့ ਨੇ เนาะဟိုခေတ်ဆန်းစာပြီဟုတ်တိတ်ပံမောင်ရတို့เนาะတော်တော်ထီထီရောက်ပါဝင်ခဲ့တဲ့ပုဂ္ဂိုလ်ကြီးကိုเนาะအဲ့ဒီဆရာကြီးရဲ့နောက်ပြီးတော့ဆရာဦးမောင်မောင်တင်เนาะဆရာမီဦးမောင်မောင်တင်ရဲ့တပည့်ဟိုဆရာကြီးရဲ့เนาะအဲ့တော့ဟိုကျွန်တော်ကတော့ဆရာနဲ့အတွေ့အအနေများတော့ဆရာကအဲ့ဒီဟိုမိတ္တဇာတွေပါလေတော်တော်အခုတည်းအလို့ရတော့သူကကြီးကကြီးကြီးမိတ္တဇာကြီးကကြီးကြီးမိတ္တဇာတွေပါဆိုရင်အခုတည်းအလို့ရတော့နော်ဟုတ်ဆရာကိုယ်တိုင်လည်းပဲဦးတိုးအောင်ရဲ့တပည့်ဟုတ်တယ်ဟုတ်တယ်မော်လမြိုင်ကောလိပ်မှာတော့သူကအကြောင်းကြီးလားအကြောင်းကြီးလို့ပြောသူကလည်းတတ်မတော်အမနာဝါသနာပါလားသူက UTC မှာလေဟုတ်တယ်အဲနောက်ဆရာရောကျွန်တော်ရောကနော်မော်လမြိုင်မှာဟိုကဥခင်မောင်တင့်နေနော်တက်ကူဖုန်းနေနော်ကျွန်တော်တို့အတူတော်တော်နေခဲ့ရအဲ့တော့ဟိုနေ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 အဲ့ဒီ89အိုင်စတိုင်းရပြီမှာကျွန်တော်အခုတည်းမှတ်မိပါတယ်ဆရာကြီးဥခင်မောင်တင့်ဟောတာဟိုအိုင်စတိုင်းရဲ့အကြောင်းပြောတော့
ตัวยานันปุ๊บปุ๊บมีกระมังสระตัวเทพโยตัวเลยยานสีบีสีบีบ่เนาะโลกอายมาพิบเบี้ยนี่ละตัวจูมีเนี่ยบ่เนาะตัวยานเนี่ยเชื่อมาเนาะอ๋อดีวิธีดูคือว่าบล็อกสีเนี่ยตัวยานเนาะตัวยามาสก็บล็อกสีดอมาเวสระหูตัวยี่มีเนี่ยนะบ่เลยเนาะไอ้ตัวบ่เลยหูเนาะวัวฮาระโดนนู่นนี่บ่ยานนะจันรู้อุกิบองเดียนเนี่ยเนาะเจ้าดูผู้นายเนี่ยนี่แก่ละดีเลยเว้ยจันรู้กังกงเนี่ยเช็ดดีบ่เนาะ เราคนนั้นบอกเลยเสียอีอุดรเอาเนี่ยเนาะเสียเป็นไงเลยจองเนี่ยจันโอ้เราเสียเนี่ยนี่นี่ก็การสโลจูนัยว่าบ่เนาะว่าบ่เนาะน้องทุกคนเราคนนั้นไอ้ที่เป็นที่พิเศษกิจสัตว์จันโอ้ดีดีปีกอะไรออกตัวคนนี้เนี่ยนี่บีโร่เส้นนี้เนี่ยที่เช่าเย่แล้วการที่ดูเสียเราเยอะไปขอรู้ตัวบีโร่เขาพิโอบาลเลยเขาพิโอบาลไอ้ที่คนนั้นอะ glimpses of all history เว้ยพี่ว่าเสียเราอีลูกชีรักอ่ะอิงเลยลูกพับยาบีโร่ดีเว้ยชิมยาสิเนาะบอกที่มีอะไรเนาะสาวเยอะทุยส่วนเจ้าหน้าอกุมดันไหนรออี้ยี่ส่งหาดีเว้ยเบี้ยวเมย์สุบีโร่เจ้าหน้าสะสะรอดีปัตมะส่งหาก้าอารมณ์สุยเจ้าหน้าผู้ยี่เย่ว่าอุซาเลยเสียเราอีกูรันเลยเว้ยสาวสุนี่เย่น่าทงตัวเลยดูเอา เออเจ้าหน้าสั่งเลยด่ากันปัตมะขังอ่ะดีเดนออฟเอนอีพ็อกบ่คิดจีดคิดกงสุลเนี่ยยองบ่นั่นดีดีเสียชีอาซุยเอเสกุยอาซุยกงสุลบีโร่นั่นเสียอาซุเรื่องเวียนลาเรื่องเชียงมาคิดยองเล่บ่เอออะไรมาดีดีนิรุยิระมาบาบาเลยสุดดีอะไรขังสุงอันนี้มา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 งานไหนงาบ่ My ดูเรียดีดีเสมุทงอะไรยังยิ่งใส่เนี่ยว่าบ่ยะมิวจิสเซียเท็ดนั่นละเจ้าหน้ารู้ตู้จีนบอกว่าเยาว์นี่เลยมาโรอินเดียรู้อะไรไอพี่เยาว์รู้รู้ละเชียงรู้มิวจิสเซียเพราะว่าบินดิบดูจามันรู้ว่าจะรอเชียงยิ่งใหญ่เนี่ยละงาดาร์มีนาดาร์เองเลยเนี่ยจามันเนี่ยเองเลยเนี่ยบินดิบเนี่ยเนาะอุรบามาเราตู้ดูยาวบ่เนาะไอเราอเมริกาไอเช็คดิ้งมาบ่าวเนาะไอเราเจ้าหน้า ไอ้มิวจิสเซย์จอมวิวบี้อะไรไอ้มิวจิสเซย์จอมเองปัตมากว่าสิพี่ด่าเนาะไอ้เราพ่อมูนี่อยู่จอมวิวบี้อะไรมิวจิสเซย์เนี่ยตัวหาเนาะเราสู้ลงสู้รอคือนโปเลียนอะดูในนู้นอะจามจามนิวเดอร์คาร์ซิดายินเนี่ยนิมิโรอันนี้ชิมุงเนี่ยจามันเนี่ยมาจีนเนาะเนาะนอกจากท้องเสียคนเส้นติดยาโรเนาะจามันเนี่ยยินดีอยู่ดี เป็นอยู่ดีเนี่ยน้องภาษาอินโดนีเซียลาบิโร่ไกด์ลาบิยี่เป็นที่ขโมยอะไรมาลาลูด้าเอลอกูดีชามันเนี่ยยินดีกูบอกมาสกอะไรด้าเอลอกยินดีมาเลยบาปิดตัวชามันสุดแรกก็มาตีบูญาเลยก็เอลอปารีมิวลาบิโร่เนาะไอ้ยังบูญยินดีลูมิวสุอะไรด้ารู้สุดแล้วมูระด้าเว้ยยี่บิโอลูบาลูบอกชามันลูมิวเดียว ปารีมิวเลลาบิโร่ไอ้ยังบุญเนาะยังได้ดีกว่าเดียร์เลยมิวจิสเซียไอ้ลูกผิดตัวละผิดตัวรอไอ้นั่นไงยังสิ่งที่ผิดเอาไว้เนาะไอ้เราเสียเราอีกคนนึงเลยดิลูเสียเราอีกเอร่าอุปยมโยเลยไอ้มิวจิสเซียดิลูยังกาตัวเด็กที่ผิดดันเด็กเนาะมิวจิสเซียมาเกาหลีเกาหลีลงตัวเองดิลูยังกาเด็กเนาะลงยูเด็กผิดยอดตัวเด็กสุราลิวเนาะคนนั้นจะนบโยเลย สาวมาทำไมถึงงานอะไรเลยยี่เท่าอะไรโอเคสิแต่ก็ดูผู้นายเนอะอุดรเอาหนูจองพี่เอาหนูพี่เอาไม่ใช่อุดรจะน้อยเสียมาซาบยาแต่ก็ดูผู้นายอะจะน้อยตั้งแต่กงดูป่วยยาตู้เดียวเท่าไหร่ไซโก้ปัตมาเซนเนี่ยฟัสคลาสจะน้อยจะเนี่ยลุยเรา เตรียมมาไม่เอาฟัสคลาสนอกจากว่าที่ที่เรียกปกุลีเนี่ยจำนวนเนี่ยเสียสับผมย้อนจริงๆเลยเรื่องที่จำย้อนหรือย้อนเข้าไปเสียจำนวนไอ้สายยี่เดือนเสียไอ้สายอาจจะจำนวนเนี่ยปัสสิยาบ่บางส่วนเป็นชาเสียอ้วนละจำนวนเสียเสียอ้วนละไอ้สายถือเป็นผิวเรียเสียเอาเคมบริดจ์กันนี่บีโร่ป่วยยาบีโร่จำนวนนี้ยาวบ่าวตุสิบ่าป่วย ลงเต็มเต็มผู้เรียนเสียแล้วไอ้เส้นยาวไอ้เส้นจอมยาวหรอจำนวนรู้
relatively ပြန်ရောက်သွားပြီပေါ့ဆရာအဲ့တော့relativity နဲ့ပတ်သက်လို့ဟိုဒီမှာဆရာကကနော်နည်းနည်းပြောပြရမှာဆိုတော့ဒီလိုဆရာရဲ့ကျွန်တော်တို့ဟိုဟာ Now, special relativity. Now, gravity ya no swing mu ba gravity ya chúng tôi ni ye bho ma shi ye gravity out ma so ye chung win ne naw pi lo alin ni a ni ne so lo shi alin alin ye sa bon da bon out ma so ye tu mhat ne sa tu thi yu le a lo tu ye theory ya ni bon 300 lo khan ye le sa ဒါပေမဲ့နောက်ကြတော့မပြည့်စုံဘူးမပြည့်ဝဘူးဆိုတော့သိလာတော့ကျွန်တော်တို့အထူး ดาวเนี่ยเบมากวาดตัวลงสรุปสปีดมาจ้ะတော့อเลียนจ้ะတော့ตัวตลอดนี้ก็เมียนตัวไปไอ้เนเวลยောက်ล่ะรู้สิอุบาอเลียนอเลียนเนี่ยตลอดเลยนี้ล่ะไปส่วนนิวตันเนี่ยเมคานิกส์อ่ะมาไปมาไปโหไม่ลงรอบတော့สิอ่ะโอเคเออแล้วตูถွင်းไล่ตัวนี้นอกตะคาเจเนอรัลเรลาทิวิตี้จ้ะတော့เสียไอ้โหอ่ะนิวตันนิวตันเนี่ยธีโอรีเนี่ยตลอดเลยก็ ဝေးပါပြီအကွာဝေးတွေအနေနဲ့ကလည်းဝေးဆက်ကြော်လာကြီးပါလေတိုက်တာတွေကလည်းကြီးနောက်ဂရက်ဗီတီဆိုတာလည်းအင်မတီအင်တန်ကိုပြင်းထန်တဲ့ကိစ္စတွေပေါ့ဆရာနောက်ပြီးကျွန်တော်တို့ဘယ်လိုရှိလဲဆိုရင်နျူတန်မှာကအရင်ကဂရက်ဗီတီသီအိုရီမှာကအာဘူးဘူးဘူးကွာအဝေးနှမ်းပြီးတော့ဆွဲတယ်အသက်ရောက်တယ် General relativity မှာကြတော့အဲ့လိုမဟုတ်ဘူးအာရေးမကောင်းဘယ်ဟာကိုအရင်သွားဟိုအရင်ခံလဲဆိုလို့ရှိရင်ကျွန်တော်တို့ဟိုဘောဒီ နှစ်ပတ်ကမှဟိုတွေးကြပြန်ပြီလေအဲ့ဒါဘာလဲဆိုလို့ရှိရင်အဝေးလမ်းသက်ရောက်တဲ့ဟာ เนี่ยซုံးบ่มาอูเสียเออแล้วจนทีนน่ะบ่นี่จนทีนน่ะတော့ဒီนึกอ่ะตะคู่เนี่ยตะคู่วิโยดิบ่ผิดเว้ยเนี่ยตรุนึกอูရှင်းပြနိုင်เว้ยทีโอรีตะคู่တော့ရှင်းเลยมั้ยทีเนี่ยชုံชုံชုံงงเนี่ยโหอะไรมาอูดิอะไรไม่มาอูဆိုလို့ရှိရင်เสียဟုတ်แก่ครับเนาะตะคู่ซုံးโหงงเนี่ยอ่ะရှိอ่ะเว้ยเสียเนาะโหอะไรบ่เสียไฮไฮเซนเบิร์กเนี่ย ဟိုအန်စန်တနီတီအဲအဲဟိုကျွန်တော်တို့မေးရအောင်မေကနစ်ဆရာတော့တူပါလေမတူဘူးလို့ထင်တာနောက်တော့တူသွားတယ်ဆရာအဲ့လိုပေါ့လေနောက်တစ်ခုကကျွန်တော်တို့ကျွန်တော်လည်းဆရာကြီးအခုခေတ်မှာခုနပြောတဲ့ ပြောပြအောင်ပါဆရာနောက်တစ်ခုကနျူတန်ရဲ့မက်ကနစ်မှာယူကလစ်ဒီယန်ဂျိုမက်ထရီကိုအခြေခံထားတယ်ဆရာ
နောက်ပြီးတော့ Galilean transformation ကိုသုံးထားတယ်အဲ့တော့အဲ့ဒီနှစ်ခုကအကျုံးဝင်တယ်နောက် special relativity ကြတော့ Euclidean geometry ကိုမပြစ်ပယ်သေးဘူးဆရာဒါပေမဲ့ Galilean transformation လွန်သွားပြီဆရာ Lorentz transformation ရောက်ပါတယ်ဆရာအဲ့ဒီရဲ့အကျိုးဆက်တွေလည်းကျွန်တော်နည်းနည်းတော့ပြောပြပါဦးဆရာနောက်ဟိုကကြတော့ general relativity ကြတော့ဆရာကြီးနှစ်ခုဆုံးကိုပြောပြလိုက်တာ Euclidean geometry ကလည်းအောက်သွားပြီ Galilean transformation နဲ့လည်းမလုံလောက်တော့ဘူးအဲ့တော့ဘာသုံးရလဲဆို non Euclidean geometry ဆိုတော့သုံးရတယ်ဆရာနော်အဲ့တော့ Euclidean geometry အလွန်ပေါ့ဆရာရဲ့အဲ့တော့ဆရာလည်းကြားဦးမှာပေါ့ကျွန်တော်ငယ်ငယ်တုန်းက Euclid မတတ်သမင်းကယူကလစ်လူမဖြစ်အဲလူမဖြစ်အဲ့လိုမျိုးပေါ့လေအဲ့တော့ဆရာကြီးကွာလေ geometry ကိုယူကလစ်ယူကလစ်ကလစ်လို့ဆိုကျွန်တော်တို့ကယူကလစ်သင်ရတယ်ဆိုတော့ပြောတာယူကလစ်မှာ Euclidean geometry အဲ့တော့ဟုတ်တယ်ဆရာလူမဖြစ်ကျင်လည်းမဖြစ်ဘူးပေါ့လေနော်သမင်းကကျင်လည်းငတ်မယ်ဒါပေမဲ့ general relativity ကပြောတာကအဲ့ဒါနဲ့တော့မလုံလောက်တော့ဘူး non Euclidean အဲ့တော့ non Euclidean geometry သုံးအောင်ဆရာအဲ့ဒါမှလည်းကျွန်တော်တို့တော်တော်လေးစိတ်ဝင်စားစရာကောင်းတာတခုကဆိုးပိုင်းကအိုက်ဆိုင်ကနေ non Euclidean geometry အသုံးဝင်မဟုတ်ရေလည်းမရှိဘူးတည်လည်းမတည်ဘူးဆရာအဲ့ဒါနဲ့ပတ်သက်လို့ကျွန်တော်ဒေါက်တာခင်မဝင်းကိုမေးကြည့်တယ်ဒီလိုပဲဗျာလို့ဟိုကပြောကြတယ်လို့အိုက်ဆိုင်ကအထက်တန်းဆင့်လောက်ပဲသင်္ချာတတ်တာပါ90လောက်ပဲဟုတ်ကဲ့လားဆရာကြီးဆိုတော့ဟို special relativity လေးလာပြီးတော့ဆရာကြီး special relativity ကတော့ဟုတ်တယ်တဲ့သူသုံးထားတဲ့သင်္ချာတွေက90လောက်ဆင့်မလုံဘူးရတယ်အဲ့ဒီရောပဲနောက်ပြီးတော့အိုက်ဆိုင်ကိုနဲ့ကလည်းဆရာရဲ့သူတို့ကျောင်းသား6တဲ့တုန်းကသင်္ချာလေရတော့ယူရတင်ချာယူပါပေးတာနှစ်ခုဆရာပြည့်တင်နန်းပေါ်ဆရာရဲ့အဲ့တော့တင်ရင်လည်းလူတွေကယူရတယ်အဲ့တော့အိုက်ဆိုင်ကတင်ချာမှာ6ရောက်ရှိတဲ့ထဲမှာနံပါတ်5ထွက်တယ်ဆရာဟုတ်ကဲ့ဟုတ်ကဲ့ဆရာနော်နောက်ပြီးတော့သူတို့6ရောက်ယူတဲ့ထဲမှာနောက်တော့မအောင်ဘူးဆရာမအောင်တဲ့လူကဘူးလဲဆိုသူ့ရဲ့နောင်ဇနီးဖြစ်မဲ့သူကမအောင်ဘူးဆရာအဲ့တော့သူကတော်တော်ပြစ်ပယ်ရတယ်ဆရာဟိုတင်ချာကိုနောက်ကြတော့ special relativity ကိုသူတွေ့ပြီးရဲ့အခါတိနောက်ပြီးတော့ general relativity လည်းရုံလုံးစပေါ်ပြီးရဲ့အခါတိအောင်သူကတင်ချာကိုသိဆောင်မပေးဘူးဆရာဟုတ်ကဲ့ဆရာခဏလေးဆရာကျွန်တော်အချိန်လေးစီတော့ဒုတိယပိုင်းကိုကျွန်တော်တို့ဒီဟာလေးနဲ့ဆက်ပြောပါဦးဆရာအဲ့တော့ဆရာ Einstein ကြောင်းတော့ကျွန်တော်တို့ကစိတ်ဝင်စားနေတော့ပရိသတ်တွေကိုကျွန်တော်ဒီလိုက်တော့ဖြတ်လိုက်မှာပါဆရာအဲ့တော့ဆရာတင်လိုက်တဲ့ဆရာအော်ဒေါက်တာတို့နှစ်ယောက်လုံးပေါ့အထူးကျေးဇူးတင်ပါတယ်ကျွန်တော်နောက်တစ်ချိန်မှာလည်းပြန်လည်ဆုံတွေ့ကြမယ်ပရိသတ်များလည်းဒီပတ်ဒီပြနေပဲကျေနပ်ကြပါလို့မျှော်လင့်ပါတယ်